ትረይም ወቆሮም ነጋጉም ቴሌቪዥን ኤርትራ ታበለ ሌኩም ሓይሳም ወሓይሳት መጣበላትና። ሰላም ዓለይኩም። ምን እንደቴና እግል ዮም ምሴት ድሉ ኢላ ኣኽባር እንቀድመልኩም። ኣኽባር ለቀረብልኩም መሐመድ ጅመ መሐመድ ዑመር ኣና። ካሰልፍ ላዕባይ ርእሱ። መሽሩዕ ሐርስ ግብለት ምብራቅ ጸሓይ ጋሽ ባርካ ዲብ መስኖ ንዋይ ፍገሪት ሰኔት ለርኤ። እዳረት መዲነት ሐጋዝ እምበል መሰምስ ዐውል ለአዜደው መአሰሳት ምስዳር ትነሲ። መርከዝ ዓፍየት ፈሮ ፈዛዐ ሸዐብ ዲብ ዘመናዊ ሕክምና እግል ትትወቀል ጥረት ዛይደት ለገድላ። ተሓልፈ 24 ሰዓት ዲብ ኢጣልያ ዝያድ 910 ነፈር እብ ሕማም ቫይረስ ኮሮና ሞተው። እድንያይ መነዘመት ዓፍየት ዲብ 74 ደውለት ኣላት ሕክምና ነደት። ቫይረስ ኮሮና ሰብ ሰልጠት ወትጃር ልምሕክ ይሃላ። እት ሐንቲ ሀይአት ዘርኢ ወንዋይ ለልትመቃራ መሽሩዕ ሐርስ ግብለት ምውዳቅ ጸሓይ አቅሊም ጋሽ ባርካ ዲብ መስኖ ሐርስ ወርዝቅ ተዋብ ንዋይ ልትሰርገል ለሀላ ወራታት ፍገሪት ሰኔት ትትረከብ ምኑ ክምሰል ህሌት መመቅረሐት ወሸቃለ ሐበረው። ለእት ገርሰት ፌስኮ፣ ዐድ ዑመር፣ ዐሊ ግድር፣ ድዋራት ከታይ፣ ፋንኮራዊ ወስነይ ልትሰርገል ለሀላ እት ብንየት ትሕትየት ናይ ሐርስ ለአተርገዘ ዲብ ገብእ፣ መጥመጦር እሊ ሐምሌ፣ ፈዋኪህ ወአካል እንደ አፍራ፣ እት ጠለባት ዐዳጋ እብ ቀሎ ቀሎ ለኢልትርኤ ዶር ለአገደ ክምሰል ሀላ መስኡል ለመሽሩዕ አሰይድ ሐይለዝጊ ሀብተ ሸርሐ። እግል ሐሊብ ወስጋ ለገብእ ንዋይ ሕሩይ እግል ተውቦማ ለገብአ ጅህድ ለልአትናይት ፍገሪት ትትረከብ ምኑ ክምሰል ህሌት እንደ ሸርሐ አሰይድ ሐይለዝጊ፣ ለመሽሩዕ ስካን ምስል ዘበናይ ሐርስ እግል ልትአመሮ ወአብካት ሽቁል እግል ልርከቦ ክምሰል ሰዳ አፍሀመ። መስኡል መሽሩዕ ሐርስ ፌስኮ አሰይድ መሐሙድ መሐመድ ዑስማን እብ ተረቱ፣ ዲብ ተዋብ ንዋይ ወዘመናይ ሐርስ ክምሰል ከድመ ዲብ ለሐብር፣ አስክ ለዝያድ 1500 ዕጨይ ፓፓዮ፣ አራንሺ፣ ተምር ወማንጉስ እንደ ሸተላ ዲብ ደረጀት ሰኔት ክምሰል ልትረከብ ሐብራ። እተ መሽሩዕ ምነ ከድሞ ሰብ ምህነት ሸባባት ወስካን ህዬ ምህነቶም እብ ፍዕል ዲብ ጠውሮ ወመናበረቶም ሰኒ እግል ልሳይሮ በክት ክምሰል ረክበው ዲብ ሸርሖ፣ እት ለትፈናተ አውካድ ለልትዐመረ ሐምሌማ ዲብ ዐዳጋታት ተረት ለአገደ ክምሰል ሀለ ሸርሐው። መሽሩዕ ሐርስ ፌስኮ ኦሮ ምነ ዐባይ መሻርዕ ሐርስ ግብለት ምውዳቅ ጸሓይ አቅሊም ጋሽ ባርካ ዲብ ገብእ፣ እት ናይ ዮም ዓመት ሒን እተይ ሌጣ 11,000 ኩንታል ከመዶራ ክምሰል አፍራ ወሳይቁ ለሐብር። እዳረት መዲነት ሐጋዝ ዲብ ዐውል እስትህላክ እምበል መሰምስ ዐውል ለአዜዳያ መአሰሳት ምስዳር ትትነስእ ህሌት። መስኡል ራቀቦት ወታብዖት ምዴርየት ሐጋዝ አሰይድ ዜናዊ እስቲፋኖስ እግል ኤሬና ዲብ በሀበያ ሐብሬ፣ እግል ቱጃር ወሰብ መአሰሳት እብ ክሱስ ዐዳጋታት ወዐውል ለከስስ እብ ትሉሉይ ሐብሬ ትትሀየብ ክምሰል ጸንሐት ዲብ ሸሬሕ፣ እትለ ሳምን ለለትረአ ኪደት ወቀሎት ዐውል እግል ራቀቦት ለትከወነት ለጅነት ምን 26 ማርስ እንደ አንበተት ምስዳር ትርድት ትነስእ ክምሰል ህሌት ሐብራ። እብ አሳስ እሊ ሐድ 80 መአሰሳት መዲነት ሐጋት ምስ አወላይ ምስዳር እብ ማል ጃዛ ክምሰል ቀረረ ዴን አስክ ጃዛ ህንዳፋሔ ክምሰል ደባያ ተሐበረ። ለወራት መራቀበት ክምሰል ለአተላሌ ለሸርሐ አሰይድ ዜናዊ ትትሀየብ ለህሌት ሐብሬ እንደ አምሻሸው ምና፣ ዐውል እንደ አዜዳያ ዲብ ለአዛብያ ለልትረከበ መአሰሳት ምስዳር ትርድት እግል ትትነሰእ እተን ክምሰልቱ ዲብ ለአክድ፣ መአሰሳት ዲበ ለአዘብያሁ ዐፍሽ እብ መስኡልየት እግል ለአግርሳ ትፋነ። መክተብ ቃኑን ወንዛም አቅሊም ምግብማ ዲብ ረአስ ክእኒ ለዋዳያ መአሰሳት ሕድ ለሸብህ ምስዳር ወጀዛ ምን 3,000 አስክ 25,000 ናቅፋ ክምሰል ቀረረ ዴን ልትአመር። መርከዝ ዓፍየት ፎሮ ለልዐዴ ሕማማት እንደ ትከርዐ፣ ፈዛዐ ሸዐብ ዲብ ዘመናዊ ሕክምና እንደ ዘየዳ፣ ዲብ አድመኖት ዓፍየት ሙጅተማዕ ተረት ዛይደት ለአገዴ ህለ። እተ መርከዝ ዓፍየት ከድሞ ለህለው ሰብ ምህነት ዓፍየት እግል ኤረና ዲብ በሀበው ረአይ፣ ለእብ ሰለስ አንፋር ወመቅደረት ሕዱድ ወራቱ ለአንበተ መርከዝ ዓፍየት፣ እት ለትፈናተ አውካድ እበ ረክበቱ አላት ወለትየመመው እታ ቅወት በሸር ለሳወ ከደማት ተህይብ ክምሰል ህሌት ሐበረው። መጋድዕ ቅወት በሸር ወአላት ሽቁል ለዐለ ዲቡ ከደማት ላቦራቶሪ ዲብ እሊ ወክድ እሊ መቅደረት ካፍየት ወአላት እንደ ትወጀደ እግሉ ዶር ዐቢ ልሰርግል ክምሰል ሀለ ለሸርሐው ሰብ ምህነት፣ መካሪት እርድ ናይለ ምዴርየት ዲብ ወግም እንደ አታ ለልትርኤ መሓግዝ እግል ልትወጀድ ሰእየቶም ሸርሐው። ምን ድዋራት ረዩም ለመጽአ ዐመሲ ቀደም ወሬሕ ዲብ አካን መታከይ ክምሰል ልትፈረጀ ገብእ ሰበት ሀላ፣ እምበለ ዲብ አድመኖት ዓፍየተን ወዓፍየት አሉቆን ለቡቱ ዶር፣ እብ ክሱስ መራዒት ቀደም ወሐቆ ውላድ ወእት ብዕድ መጃላት መሓደረት ራክባ ክምሰል ሀለያ ወድሐው። ሰነት 2019 ዕልብ ናይለ ዲብ መርከዝ ዓፍየት ለትፈረጀያ ዐመሲ ምስል ናይ ሰነት 2018 ልትረዲ ሀላ እብ 10 ምእታይት ክምሰል ዜዳ፣ ከደማት ፍዲት አጀኒትመ ዐቦት ሰጅል ክምሰለ ለሐበረው ለሰብ ምህነት፣ እብ ክሱስ ዐወዲ ዴራይ ወነዳፈት ድዋር ወራት ሕሙድ ክምሰል ሰርገለው እብ ተውሳክ አትአምረው። እቶም እደንጎባ እብ ደረጀት ዓለም ፈርሀት ካልቅ ለሀለ ሕማም ቫይረስ ኮሮና እግል ዳፍዖት ዲብ ፈዛዐት ሸዐብ ለረከዘ ወራታት ልሰርገል ክምሰል ሀለ ዲብ ለሐብሮ፣ እት ለትፈናተ አውካድ እብ ውዛረት ዓፍየት ፈግር ለሀለ መምርሒ ፈዓሊ እግል ልግበእ እብ መሰባል ከድሞ ክምሰል ሀለዎም አከደው። ሐድ 25,000 አንፍ ስካን ለቡ መርከዝ ዓፍየት ፎሮ እግል እዳራት ደዋይሕ ማልካ፣ አይሮመሌ፣ ሐዲሽ፣ ዙላ፣ አፍታ ወፎሮ ክድመት ለህይብ። ወሕደት ተውዕያት ወሐብሬ ቅያደት ዴሽ ሸዕቢ እግል ሐድ ክልኤ ወሬሕ እብ ምህነት ለአድሐረቶም 35 አዋልድ አንሳት ለልትረከበ እቶም 122 አንፋሩ እት መዲነት ከረን አድሐራ። ለእት ክልኤ ወክድ ለአትሀየበ ተእሂል መጃላት ንዛም ክርን፣ አትመቃርሖት መስራሕ፣ ትልህያ ሙሲቀት ወዓዳት፣ መትሐረካይ ወናሽፍ ስወር ካሜራት፣ ክምሰልሁመ አሳስያይ ተዕሊም ጅምዐት ሐብሬ ለሸምል ቱ። መስኡል ተውዕያት ወሐብሬ ቅያደት ዴሽ ሸዕቢ ሳልሕ መሐመድ ዲብ አስምዐ ከሊመት፣ ለሀደፍ ዲብ ለትፈናተ አካናት ለከድሞ ሸባባት አንፋሩ፣ እት መጃል ወራት ፈን ለዐለት እግሎም ምህነት ፈሀሞም እንዴ ትወቀለ ለልትሐመድ ወራት እግል ሰርግሎት ክምሰል ተአከደ። ሙዲር መድረሰት ቅያደት ዴሽ ሸዕቢ አሰይድ ኤፍሬም መኮነን እብ ተረቱ፣ ለተእሂል አተላላይ ናይላ ዲብ ሐልፈ ሰኖታት ትትሀየብ ለጸንሐ ሕድ ለሸቤ ተእሂል ክምሰልቱ ዲብ ለሐብር፣ እግል ዝያድ ፍገሬ ሽቁል ለልአትናይት ክምሰል ተአከደ። ለአድሐረው አንፋር ዲብ ሀበው ረአይ፣ እብሊ እግሉ ረክበው ደርስ ክምሰል ምህነት እንዴ ጠወረው ዝያድ እግል ልክደሞ ክምሰል ተአከደው። ሓይሳም ወሕዛም መጣበላትና ንግዱ ታበላልኩም አክባር ዐቱ ሐቆላ ሕጫር መጣደይ ዲ አክባር ካርጅ መታብዓትኩም እንሴ። እተ ሐልፈ 24 ሰዓት ዲብ ኢጣልያ ዝያድ 910 ነፈር እብ ሕማም ቫይረስ ኮሮና ክምሰል ሞተው፣ እሊ ህዬ ለቫይረስ ምን ልትርኤ ዲብ ቀበት 24 ሰዓት ለጀረ በዜሕ ሞት እንደ ገብአ ክምሰል ሰጀለት ሸርሐ። እብ አሳስ እሊ ዲብ ኢጣልያ ብዓመት እበ ቫይረስ እንደ ጸበጠው ለሞተው አንፋር ዕልቦም ዝያድ 9000 በጽሕ ዲሀላ፣ ዕልብ ናይላ እበ ሕማም ለጸበጠው ህዬ ዲብ ሐድ 78,000 ምን ክም ዜዳ ለዐድ አሰር አሜሪካ እንደ ትሌት ለበዝሐው ቅያስ ናይላ እበ ሕማም ቫይረስ ኮሮና ስጁል ዲያ ለሀለያ ዐድ ጋብአት ክምሰል ህሌት፣ እት ቃረት ኦሮባ ህዬ አሰር ኢጣልያ እንደ ትሌት ለበዝሐው እበ ቫይረስ ለጸበጠው ወለሞተው አንፋር እስጳንያ ዲብ ሐልፈ 24 ሰዓት እብ ተውሳክ 769 ክምሰል ሞተው ሰብ መዝ ዓፍየት ናይለ ዐድ ሐብረው። ዓመተን ዲብ እስጳንያ እብ ቫይረስ ኮሮና ናይ ለጸበጠው አንፋር ሐድ 66,000 በጽሕ ዲሀላ፣ 90,444 ምን እሎም እት ጋብሆት ናይለ ቫይረስ ለትፈረረው ሸቃለ ዓፍየት ክምሰልቶም ተአምራ። እት አሜሪካ ህዬ እበ ቫይረስ ዝያድ 140,000 ነፈር ክምሰል ጸበጠው ለሞተው ህዬ ዝያድ 1700 ክምሰል ትወቀለ ተአምራ። እብ ደረጀት እዲና እበ ቫይረስ ለጸበጠው ዲብ ዝያድ 600,000፣ ዕልብ ናይላ ሞተው ህዬ ዝያድ 27,000 ክምሰል ዜዳ ተቃሪር ዓፍየት ለአክዶ። እድንያይት መነዘመት ዓፍየት ዲብ ድድ ቫይረስ ኮሮና ገብእ ለሀላ ንዳል ሸቃለ ዓፍየት ለልትነፈዑ እበ ለትፈናተ መሻቀይ ሕጌ ዲብ እብ አውለውየት ድምዓት ለሀለያ 74 ደውለት ክምሰል ነድአት አትአመረት። ለመነዘመት እምበል እሊ ዲበ መጽእ አምዔላት ቅሩብ ሕድ ለሸቢ ሰዳይት ዲብ ብዕዳት 60 ድወል እግል ትንዳእ ስታት ክምሰል በ ተአክድ። እተ እብ ገሽለት ቫይረስ ኮሮና እብ ብዝሒ ለልትረኤ ዲየን ድወል እግል ጋብሆት ዲበ ገብእ ለሀላ ፊራሮ ሻርኮ ለሀለው ምኤምረት ዓፍየት ወሸቃላ እብ ብዝሒ ልትጸበጦ ክምሰል ሀለውቱ ልትሸረሕ ለሀላ። እት እስጳንያ፣ አሜሪካ ወጣልያ በቫይረስ ለጸበጠው ብዝሓም ሸቃላ ዓፍየት ክምሰልቶም ልትሐበር። ቫይረስ ኮሮና እግል ብዝሓም ሰብ መዝ፣ ስሙያም አንፋር፣ ርያድይን ወሰብ ርዝቅ ዐለምና እተ ለአደምዕ ዲብ ለሀለ ወክድ፣ ርኢስ ውዘራእ ብሪጣንያ ቦሪስ ጆንሰን እብ ሕማም ክምሰል ጸበጠ ሸርሐ። ለእበ ቫይረስ ለጸበጠ ርኢስ ውዘራእ ጆንሰን ዲብ ቤቱ እንደ ገብአ ወራታቱ እግል ሰርግል ክምሰል ጀበረ አትአመረ። እሊ ክኒ ደህላው ኤርሳ ዐራት አሚር መምለከት ብሪጣንያ ቻርለስ እበ ቫይረስ ኮሮና ክምሰል ጸበጠ ልትሀደግ ህለ። ወዚር ዓፍየት ብሪጣንያ ማት ሃንኮክ እበ ሕማም ክምሰል ጸበጠ አትአመረ። እበ ሕማም አንፋር ምጅልስ አሜሪካ ለልትረከቦ ዲዮም ብዝሓም ሰብ መዝ እብ እቅትሳድ ለትረዘቀያ ድወል ልትጸበጦ ክምሰል ሀለው ለሸርሐው ተቃሪር፣ ውቁል ጌምያይ ርኢስ ጅምሁርየት ዲሞቅራጥየት ኮንጎ እበ ሕማም ክምሰል ሞተት ሸርሐ። መደርብ አርሰናል ሚካኤል አርቴታ ለልትረከቦ እቶም ብዝሓም ርያድይን ዐለም ክምሰልሁመ ሙመስሊን ሆሊዉድ እበ ቫይረስ ጽቡጣም ክምሰል ሀለው ተቃሪር ዓፍየት ለአፍህሞ። ሓይሳም ወሓይሳት መተወለትና እግል ዮም ምስ ድሉ ለዓለ አክባር ዴለ ታማ ሰላመት ንትርኤ።